प्रणाम श्रोता बंधु। सते जेमिति से आसीथिले संसार को अल्प आयुष्य नहीं सेथिपाई तो अफेरा राइजे चलीगले आमको से ठकिदे। मु कहूची स्वर्गत अंजन चौधरी सारंग कथा। सी आम गहन रे नहांती सत हेले तांका कर्म आज आमको बारंबार मने पकाई देउछि। सेथिपाई तो कथारे अछि सरबे फेरिबे अफेरा राइजे मृत्यु तुम आदेशरे जीवंता जीवटी पालटिब सब आत्मा चली गला परे अदेखा केउ पथरे निज कर्म फल निज धर्म बल नहीं जीवे तो साथी रे ताहले आसंतु श्रोता बंधु स्वर्गत अंजन चौधरी सारंक स्मृति रे शुणिबा कवयित्री तथा आदर्श शिक्षयित्री सविता त्रिपाठी अपांग निजस्व लेखारू तांकरी कंठरे एक भावपूर्ण कविता आवृत्ति करुछंती मोर बड़ अपा सविता त्रिपाठी। ताहले आसंतु श्रोता बंधु शुणिबा कविता अंजन सारंक स्मृति रे। अंजन सारंक स्मृति रे कंठदान करछंती श्रीमती सविता त्रिपाठी आरएसी 12 उच्च प्राथमिक विद्यालय चित्रकोंडारू। कवितार शीर्षक रहिब अम्लान सर्वदा अंजन। मालकानगिरीर सुयोग्य संतान नामटे त अंजन। शिक्षक मानक गुरु साजिथिल करंती पूजा बंदन। पिता जे नलिनी मामन मोहिनी कठारु होइल जन्म। MB36 ग्रामटी सतरे तुमको पाई की धन्य। सेही दिन थिला 1968 3 तारीख एप्रिल। बापा मांकर सान पुत्र भावे कोलमंडन करिल। गाँ विद्यालय पढ़ा सारी देई उच्च विद्यालय गल। बाली मेला उच्च विद्यालय रे जे मैट्रिक पास करिल। 1988 मसीहारे जे प्रथमे चाकिरी कल। डेंगागुड़ा LP विद्यालय रे जे शिक्षकता आरंभिल। निष्ठापर भावे शिक्षादान करी पदोन्नति पाइथिल। माथिलीर डुंगिया फुट स्कूल रे प्रधान शिक्षक हेला। छात्र वैछलता आदर्श शिक्षक भावे हेला जना शुणा। संपर्कर डोरी एमिति बांधिल
କଲ ସଭିଙ୍କୁ ଆପଣା। ବୁଦ୍ଧି ଜ୍ଞାନ କର୍ମ କୌଶଳରେ ହେଲ ସ୍କୁଲ ଇନ୍ସପେକ୍ଟର। ଶିକ୍ଷକମାନଙ୍କ ଗୁରୁ ସାଜି ହେବ ସଭିଙ୍କ ପ୍ରିୟ ପାତର। ଶିକ୍ଷକମାନଙ୍କ ଗୁରୁ ସାଜି ହେଲ ସଭିଙ୍କ ପ୍ରିୟ ପାତର। ଶେଷେ ଅତିରିକ୍ତ ଶିକ୍ଷା ଅଧିକାରୀ ଭାବେ ହେଲ ପରିଚିତ। ଶିକ୍ଷକମାନଙ୍କୁ ଶିକ୍ଷା ଉପରେ ଦେଉଥିଲ କେତେ ମତ। ଶିକ୍ଷକମାନଙ୍କ ତାଲିମରେ କେତେ ଫଳପ୍ରଦ ବାର୍ତ୍ତା ଦେଇ ଶିକ୍ଷା କ୍ଷେତ୍ରରେ ସଚେତନ କରି ବାନ୍ଧିଲ ସମ୍ପର୍କ ଡୋରି। ଗୋଟିଏ ପୁଅ ଗୋଟିଏ ଝିଅର ଜନକ ଯେ ସାଜିଥିଲ। ଉପଯୁକ୍ତ ଶିକ୍ଷା ସଂସ୍କାର ଦେଇକି ପୁଅ ଝିଅଙ୍କୁ ଗଢ଼ିଲ। ଏହିପରି ଭାବେ ସଂସାର ରଥକୁ ଆଗକୁ ବଢ଼ାଇଥିଲ। ବିଚ୍ଛିନ୍ନାଞ୍ଚଳର ସବୁ ବିଦ୍ୟାଳୟ ନିର୍ଦ୍ୱନ୍ଦ୍ୱରେ ବୁଲୁଥିଲ। ଉପଯୁକ୍ତ ଶିକ୍ଷା ସଂସ୍କାର ଦେଇକି ପୁଅ ଝିଅଙ୍କୁ ଗଢ଼ିଲ। ଏହିପରି ଭାବେ ସଂସାର ରଥକୁ ଆଗକୁ ବଢ଼ାଇଥିଲ। ବିଚ୍ଛିନ୍ନାଞ୍ଚଳର ସବୁ ବିଦ୍ୟାଳୟ ନିର୍ଦ୍ୱନ୍ଦ୍ୱରେ ବୁଲୁଥିଲ। ବିଚ୍ଛିନ୍ନାଞ୍ଚଳର ଲୋକମାନଙ୍କର କେତେ ଦୁଃଖ ବୁଝୁଥିଲ। ବିଦ୍ୟାଳୟ ପରିଦର୍ଶନରେ ଗଲେ ପିଲାଏ ଧାଇଁ ଆସନ୍ତି। ସାର୍ ସାର୍ କହି ଗୋଡ଼ ଛୁଇଁ ଦେଇ କେତେ ମୁଣ୍ଡିଆ ମାରନ୍ତି। କିଏ ପୁଅ ଆଉ କିଏ ଝିଅ ଥିଲେ କେତେ ଯେ ନାତି ନାତୁଣୀ। କାହାକୁ ହସାଇ କାହାକୁ ନଚାଇ ମନ ନେଉଥିଲ କିଣି। ଏହିପରି ଭାବେ 56 ବରଷ ସୁଖେ ଦୁଃଖେ କଟିଥିଲା। ହଠାତ୍ ଜୀବନ ଜ୍ୟୋତିଟି ଲିଭିବ କାହାକୁ ଜଣା ନଥିଲା। କିଏ ଜାଣିଥିଲା ଏପରି ଦୁର୍ଭାଗ୍ୟ ଜୀବନେ ଆସିବ ବୋଲି। କି ବିଚିତ୍ର ଲୀଳା ପ୍ରଭୁଙ୍କର ସତେ ଆର ପାରି ଗଲ ଚାଲି। 2024 ଜୁନ୍ ଯେ
24 ତାରିଖ ଥିଲା 2024 ଜୁନର 24 ତାରିଖ ଥିଲା ଏ ଅମ୍ଳାନ ଜ୍ୟୋତି ପ୍ରତିଭାର ସତେ ଜୀବନ ଦୀପ ଲିଭିଲା ଝୁରୁଥିବ ମାଲ କାନଗିରି ମାଟି ଝୁରୁଥିବେ ଗ୍ରାମବାସୀ ଆହୁରି ଝୁରିବେ ଶିକ୍ଷକ ସମାଜ ପରିବାର ଓ ପଡ଼ୋଶୀ ହେ ମହାନ ଜ୍ୟୋତି ହେ ପରମ ଆତ୍ମା କରୁଛି କୋଟି ପ୍ରଣତି ଅମର ହୋଇବ ତୁମ କୀର୍ତ୍ତି ଗାଥା ରହିଥିବ ଯଶ ଖ୍ୟାତି ଅମର ହୋଇବ ତୁମ କୀର୍ତ୍ତି ଗାଥା ରହିଥିବ ଯଶ ଖ୍ୟାତି ରହିଥିବ ଯଶ ଖ୍ୟାତି ରହିଥିବ ଯଶ ଖ୍ୟାତି।